སྐམ་པོ་ཞིག་གཏོང་ཟེར། གཟུགས་པོ་མ་ཁ་མེད་ཀ་ནི་ཉ་སྐམ་པོ་ཞིག། ཏེ་ནེ་ཏེ་བོ་ཁུ་ཏེ་ཁྱེ་རང་སོང་ཀ་ཏེ་ཕུགས་པོ་མ་ནེ་མུན་དིག་ཡོད། ཏེ་ནེ་ཕུགས་ལ་ཆ་ཅིག་ཨ་ཟ་མ་ནོར་བུ་རང་འབར་འོད་མ་ནེ་མང་པོ་ཡོད། ཏེ་ནེ་ཁྱེ་རང་ལོག་སྟེ་ཏེ་ནེ་འོ་ཏེ་ནོར་བུ་རང་འབར་རེ་འོ་ཏེ་སེབ་ནེ་ཆུ་ཆབ་ཅིག་ལིག་ཡོད། ཏེ་ཆུ་བོ་མི་ཤི་ན་སྲོག་ཐུབ་པའི་ཆུ་ཨིན། ཏེ་བོ་ཁྱོང་ཁྱེ་རང་། ཏེ་ནེ་ཏེ་བོའི་ཀ་ཉ་སྐམ་པོ་བོ་ཁྱེ་རང་འོ་ཏེ་ཆུ་ཆབ་ཅིག་པའི་ནང་བཅུག། སྐབས་ཤིག་ག་ཉ་སྐམ་པོ་བོ་ཁོ་དབུགས་བཏང་སྟེ་ཡང་འགྲུལ་ལེ་ལོ་ཡ་ལེ། སྐབས་ཤིག་ག་ཟུམ་མ་ཀག་པོ་ཆེད་ལོ། ཉ་སྐམ་པོ་སོན་ཏེ་ཏེ་ནེ་ཏེ་བོ་སྲོག་ཐུབ་པའི་ཆུ་ཨིན་ལོ། ཏེ་ནེ་ཏེ་བོ་ཁྱོང་ནོར་བུ་ཉན་ཚད་ཅིག་ཁྱོང་ཁྱེ་རང་། ཏེ་ནེ་ལོག་པའི་ཀ་འོ་ཏེ་བག་བའི་ནང་ནོར་བུ་འོད་མདངས་དྲག་པོ་ཡོད། ཏེ་འོད་མདངས་དྲག་པོ་བོའི་བཞག་སྟེ་མི་མང་པོ་ཞིག་འོ་ཏེ་ནང་ནེ་བིང་ང་ལ་ཀག་པོ་ཆེད་བག་བའི་སྒོ་མ་ཐོབ་པ་མི་མང་པོ་ཞིག་ཤི། ཏེ་ནེ་རྟ་ཕྲུ་གུ་རྟ་ཐུ་རུ་བོ་འོ་ཏེ་ན་མུན་དིག་པའི་ནང་སྒོའི་འོ་ཏེ་ཀ་ཕོང་ཅིག་ག་ཧྲིན་ཏེ་བཏགས་ཏེ་སོང་། ཏེ་ནེ་ཁྱེ་རང་རྟ་ཨ་མ་ཞོན་ཏེ་སོང་སྟེ་ནོར་བུ་ཁྱོང་། ཏེ་ནེ་ཁྱེ་རང་ལོག་ལམ་པའི་ཀ་རྟ་ཨ་མ་བོའི་ཀུ་ཅོ་བཏང་ཅན་ཐུ་རུ་བ། ཏེ་ནེ་ཨ་མ་ནེ་ཐུ་རུ་བ་ཙལ་ལེན་ཙལ་ལེན་ཨ་མའི་ཀུ་ཅོ་བཏང་ཅིག་བདེ་མོ་ཉམ་པོ་ཁྱེ་རང་བིང་ཉན་ཅན་ཟེར། ཏེ་ནེ་ཁོ་ཨ་བའི་ཟེར་ཁན་ནང་བཞིན་རྒྱལ་པོ་བ་ཐོ་རེ་གཟུགས་པོ་ཞུ་བ་སོང་ཀྱག་ཇུ། ཏེ་ནེ་རྒྱལ་པོ་བ་ཀ་ས་རྒྱལ་པོ་ཁྱེན་ད་ང་ལས་ཀག་པོ་ཞིག་རག། ཨིན་ནའང་ང་གོས་རིག་རིག་སལ་ཟེར་པ། ཡ་ཡ་ཡ་གོས་རིག་རིག་ཅི་དང་ཕི་ཡ་ཅི་རིག་གོས་རིག་དང་ཟེར་པ། ཏེ་ནེ་ང་འོ་ཏེ་ཆུ་ཁྱོང་ང་བུམ་པ་ཞིག་སལ། རྟ་ཨ་མ་ཕྲུ་གུ་གཉིས་སལ། ཏེ་ནེ་ཉ་སྐམ་པོ་ཞིག་སལ། གཟུགས་པོ་མ་ཀ་མེད་ཁན་ཞིག་སལ་ཟེར་པ། ཡ་ཡ་ཐོ་རེ་ནང་ཐོ་རེ་ནེ་ཧེ་ཉེ་ཙལ་ཏེ་བོ་རེན་ཟེར། ཏེ་ནེ་ཁོ་ལོག་སྟེ་ཡོང་། ཐོ་རེ་གཟུགས་པོ་ཡང་ཁོ་མཁར་ལ་སོང་། ཏེ་ནེ་ཡང་རྒྱལ་པོ་རྒྱལ་པོས་ཏེ་གོས་རིག་ཚང་མ་བཏང་། ཏེ་ནེ་ཁོ་ཨ་བའི་ཟེར་ཁན་ནང་བཞིན་ཡང་ཁོ་བག་བའི་ནང་སོང་ཁན་ཚུགས་ཇུ། ཏེ་ནེ་ཁོ་འོ་ཏེ་ན་ཡུལ་ལི་ཀ་ཕུག་པའི་ནང་བག་བའི་ནང་སོང་པ་ཏེ་ཀ་ནེ་ཅ་མུན་དིག་ཡོད་ཀྱག། ཏེ་ནེ་ཨ་བའི་ཟེར་ཁན་ནང་བཞིན་ཐུ་རུ་བོ་ཏེ་ཕོ་ལོང་ཅིག་ག་བཏགས་ཏེ། ཏེ་ནེ་ཁོ་རྟ་ཨ་མའི་ཀ་ཨ་མ་འོ་ཁྲིད་དེ་ནང་ཁོ་ནང་ཀུ་བ་སོང་པ་འོ་ཅ་བ་ཅི་བའི་ཙོགས་ཡོད་ཀྱག། ནང་ཀུ་བ་ཆེན་ཆེན་འོ་མདངས་དྲག་པོ་ཡོད་ཀྱག། ནོར་བུ་མ་རང་འབར་འོད་རྐྱང་ཡོད་ཀྱག། ཏེ་ནེ་ཏེ་བ་ལ་ཨ་བའི་ཟེར་ཁན་ནང་བཞིན་སོང་པ་ཆུ་ཆབ་ཅིག་རིག་རྒྱུག་ཀྱག། ཏེ་ནེ་ཁོས་ཏེ་ན་ཉ་སྐམ་པོ་ཙ་པིག་བང་ཉ་སྐམ་པོ་བང་ཅིག་ན་ཉམ་པོ་ཉ་སྐམ་པོ་དབུགས་ཞུགས་ཏེ་སོན་ཏེ་སྐབས་རེ་ཀ་ཁོ་ཟུམ་མ་ཀག་པོ་སོང་ལོ། ཏེ་ནེ་ཏེ་ཉ་བོ་བུམ་པའི་ནང་ཏེ་ནེ་འོ་ཏེ་ཆུ་བོ་བུམ་པའི་ནང་ཉན་ཚོད་ཅིག་ཁུས་ཨ་བའི་ཟེར་ཁན་ནང་བཞིན། ཏེ་ནེ་འོ་ཏེ་ན་ནོར་བུ་རང་འབར་བོའང་ཁོའི་ཉན་ཚོད་ཅིག་ཁུས། ཏེ་ནེ་ཨ་བའི་ཟེར་ཁན་ནང་བཞིན་ཏེ་ནེ་ཁོ་ཕི་ལོག་ག་ཉམ་པོ་བིང་སྟེ་ཡོངས་པ། ཏེ་ནེ་རྟ་ཨ་མ་བའི་ཐུ་རུ་བའི་མ་ནེ་མུན་དིག་ཡོད་ཚུགས་ལེ། ནང་ཀུ་བ་མ་ནེ་ཅང་འཁོར་ཅེས་མ་ནེ་མུན་དིག། ཏེ་ནེ་ཨ་མའི་ཁོ་ཨ་བའི་ཟེར་ཁན་ནང་བཞིན་རྟ་ཨ་མ་བའི་ཀུ་ཅོ་བཏང་ཀྱག། ཏེ་ནེ་ཐུ་རི་སྐད་ལ་ཉན་ནིན་ཉན་ནིན་ཁོ་བདེ་མོ་ཉམ་པོ་བིང་ཉན་ཀྱག་ཇུ། ཏེ་སྟིང་ནེ་ཏེ་ནེ་ཁོའི་རྒྱལ་པོ་བ་ཕུལ་ལ་ཁྱེརས་པ། ཏེ་ནེ་རྒྱལ་པོ་ཨིན་ནའང་ཡང་རྒྱལ་པོ་ལྡན་མ་ཤེས་ལོ་ལེ། ཏེ་བའི་ཀ་ཏེ་མི་བའི་ཀ། ཏེ་ནེ་ཡང་རྒྱལ་པོས་འོ་ཏེ་ཉ་སྐམ་པོ་ཞིག་འོ་ཏེ་ཆུའི་ནང་ཡང་བཅུག་པ། ཏེ་ཟ་ནེ་ཉ་སྐམ་པོ་བོ་ཡང་དབུགས་ཞུགས་ཏེ་ཏེ་ནང་འགུལ་ཏེ་ཉ་བོ་སོན་ཀ་ནེ་ཚུགས་ཇུ། ཏེ་ནེ་རྒྱལ་པོ་ཁོ་ད་ལྡན་ཤེས་ཏེ་ཏེ་ནེ་ཡང་ཁོ་ངན་པ་རྒྱལ་ལ་བཏང་སྟེ་ཏེ་ནེ་ཁོ་ཡང་མི་མ་ནེ་ད་ཁོ་མ་ནེ་མི་སྐད་གྲགས་ཅོས་ད་ཁོ་མ་ནེ་ད་ནོར་བུ་ཕེ་ནང་ནེ་ནོར་བུའང་འོད་འབར་བའང་ཁྱོངས་ཁྱོད་རང་། ཏེ་ནེ་དེ་རིང་ཀ་ཕུག་ནེ་སྲོག་ཐུབ་པའི་ཆུའང་ཁྱོངས་ཏེ་ཁོ་མ་ནེ་སྐད་གྲགས་ཅོས་པ། ཏེ་ནེ་ཡང་ཞག་ཞིག་རྒྱལ་པོ་རྒྱལ་པོས་ཟེར་ད་འི་འཇིག་རྟེན་ནི་ཐ་མ་བོ་འཁོར་ཅན་ལོ། ཏེ་ནེ་རྒྱལ་པོ་ང་རང་ཆེན་ད་འོ་ཏེ་ཆུ་ཁྱོང་བ་ལ་ང་ཏང་ཨ་ཟུག་འཇིག་རྟེན་ནི་ཐ་མ་བཙལ་བ་ལ་ང་ཏང་ཆེན། ཏེ་ནེ་བློན་པོ་ཚང་མ་ཞུས་ཏེ་ཏེ་ནེ་མི་མང་ཚང་མ་ཞུས་ཏེ་བློན་པོ་ཚང་མ་ཏེ་ནེ་ང་ཏང་འོ་ཏེ་ང་རང་ཆེན་ཏེ་ནེ་མི་མང་ཚང་མ་ཆེན་ཆ་གོས་ཟེར་ཟེར་ཏེ་ཏེ་ནེ་རྒྱགས་ཆུ་ཁུར་རང་རང་ཁུར་གོས་ཟེར་ཟེར་ཏེ། ཏེ་ནེ་ཏེ་མི་ཚང་མ་ཟེར་ཏེ། ཏེ་ནེ་རྒྱལ་པོ་ཁོ་རང་ང་རང་ཆེན་ཟེར་པ་ཏེ་ནེ་ཞག་བདུན་ནི་ང་ཏང་ཆ་ཆེ་ཆོས་རྒྱགས་ནང་ཏེ་ཚང་མ་ཁུར་ང་ཏང་ཟེར་པ་སང་ན་ཏེ་ནེ་ད་འོ་ཏེ་མི་བི་འོ་ཏེ་ན་མི་ཨ་བ་ལོག་ཁན་པའི་མི་བི་ད་ཏེ་ཟ་ནེ་ཁོའི་ཨ་བ་མ་ནེ་མི་ཨ་བ་གས་ཏེ་མ་ནེ་ཡང་མོ་སོང་སྟེ་ཡོད་ཁན་ཚུགས་ཇུ། ད་མ་ནེ་ཡང་མོ་སོང་སྟེ་ཡོད་པ་སང་ན་ད་ཁོའི་ཅི་ཅོ་ཨིན་བསམ་སྟེ་ན་ཡང་ཁོའི་ཤིང་རམ་ཅིག་ཅོས་ཏེ་ན་ཨ་བ་ཤིང་རམ་པའི་ནང་རྒྱངས་ཏེ་ན་ཁོའི་ཁུར་ཀྱག་ཇུ། ཁུར་ཏེ་ན་སོང་པ། ཏེ་ནེ་རྒྱལ་པོ་ད་རྒྱལ་པོའི་བ་ཅི་ནི་རམ་པའི་ནང་ཅི་ཨིན་མི་སྤ་བོ་ཁྱེ་རང་མི་སྤ་བོ་ཨིན་པ་ཅི་ཨིན་རམ་པའི་ནང་ནེ་ཅི་ཡོད་ཟེར་པ། ག་ས་རྒྱལ་པོ་ཁྱེད་ང་ གན་པའི་ནང་གི་གུ་ཅང་རྒྱང་ཆེ་ཞིག་ནོད་ཅི་ཏོང་ཞིག་མ་ཐོབ། ཏེ་བ་གོས་རིག་རིག་ཁུར་ཅེས་ལ་ཉེ་གན་པོ་ཅོས་ཏེ་ཟེར་པ། ཡ་ཡ་ཏེ་ནེ་ཁྱོད་རང་འཇིག་རྟེན་ནི་ཐ་མ་ཐོབ་ཅེས་སི་ཟུག་ཞིག་ཡོད་ད་མེད་ཅི་ཡོད་ད་ཟེར་པ་སང་ན། ག་ས་ད་འཇིག་རྟེན་ནི་ཐ་མ་ཁོ་རང་དུས་ཤིག་ལེབ་མི་ཡོང་ཧེ་རྒྱལ་པོ་མཁྱེན་ཟེར་པ་སང་ན། རྒྱལ་པོ་ཐད་དེ་ཧ་ཧ་ཨི་མི་བ་ད་འཇིག་རྟེན་ནི་ཐ་མ་བང་ཐོབ་ཅེས་ཤིག་ཅིག་ཨིན་ཏིག་འདུག་ཧ་ལ་སམ་སྟེ་རྒྱལ་པོ་ཐད། ཏེ་ནེ་ཟླ་ལམ་ལོ་ལམ་སོང་སྟེ་སོང་སྟེ་ཏེ་ནེ་མི་ཚང་མ་སོང་ཀྱག་འཇུག་རྒྱགས་ཆུ་ཁུར་ཏེ་སོང་སོང་སོང་། ཏེ་ནེ་ཡང་ཞག་ཤིག་གི་འོ་ཏེ་ན་ད་གྲང་ས་རིག་ཙོགས་རིག་ག་དུག་ཁན་ཚུགས། འོ་ཏེ་ད་ཡུལ་ཅིག་ཙོགས་ཤིག་ཏེ་ཟུག་ཤིག་ཡ་ལེབ་ཁན་ཚུགས་ཇུ། ཏེ་ནེ་ཏེ་ཀ་གྲང་ས་མི་གུན་དུག་པ། ཏེ་ནེ་རང་རང་ཇོ་ལ་ནང་ཏེ་ཅི་ཏོང་ཚང་མ་ཨི་རི་ཏེ་པུར་ཅ་རིག་ཙོགས་རིག་ཤིང་པུར་རིག་ག་ཏེ་ཇོ་ལ་རང་རང་བོར་ཀྱག་ད་ཤིང་པུར་རེ་ཀ་བོར་ཏེ་རང་ཁོང་ཚོང་ས་རེ་ག་ཙ་པིག་སོང་ཀྱག་ཇུ། ཚོང་ས་རེ་ག་སོང་པ། ཏེ་ནེ་ཁོ་ཁོའི་སྒམ་པོ་སྒམ་རི་བའི་ཀ་བོར་མ་ཉན་པ་སྒམ་པོ་ཡོག་པའི་ཀ་བོར་ཏེ་ཡོད་ཀྱག། ཡོད་ཏེ་ནང་ཚང་མ་སོང་། ལོག་སྟེ་ཡོང་ཟ་ནེ་སྒམ་ནང་ཅ་སྒམ་ཅི་ཡི་ཇོ་ལ་ནང་ཏེ་ཚང་མ་མ་ནེ་དུག་ཡོད་མེད་ཀྱག་ཇུ། ད་ཁོ་རང་ཧེ་རན་སོང་། རྒྱལ་པོ་ཁོ་རང་ཧེ་རན་སོང་། ཡ་ཨི་ཀ་རྐུན་མ་ཡོངས་ཏེ་ཁྱེར་ཀྱག་ད་ཟེར་ཏེ་ཚང་མ་རྐུན་མ་ཡོངས་ཀྱག་ཟེར་ཅིག་ཟེར་པ། ཏེ་ནེ་ཡང་ཁོ་ཤོད་པ་སྟེ་ན་ཨ་བེ་དུ་ཨ་བ་སྒམ་ཡ་ད་པ་ཁོ་སྒམ་ཨི་ཀ་སྟེན་ཟུན་དང་ཨ་བ་ཡ་ཀ་རེ། ང་འི་ཅ་ལག་པོ་ཚང་མ་མི་རུག་པ་གང་བ་སོང་ཀྱག་ཅི་དུག་ཟེར་པ་ཨ་བེ། ཡ་ཡ་ད་ཅ་ལག་ཚང་མ་རྐུན་མ་ཡོངས་ཏེ་མེན། ད་ཁྱོ་ཞ་མདང་ཀ་ཟ་ཅིག་ག་ཡོངས་པིན་ཏེ་ཟ་ཅིག་དུས་ཚོད་ཅིག་ཚག་པ་ཁྱོ་ཞ་སྒུག་ཧེ། ཅ་ལག་ནང་ཏེ་རི་ཡ་ཅ་ལག་པོ་ཚང་མ་རི་ཁོ་རང་འཁོར་ཏེ་ཡོང་ཨིན། ཁྱོ་ཞ་ཏེ་ཙ་པིག་ཞིག་སྒུག་ཟེར་ཏེ་ཟེར་པ་སང་ན། ཏེ་ནེ་ཁོའི་རྒྱལ་པོ་ཨ་ཞུས་ཀྱག་ད་ཙ་པིག་ཞིག་ཉེ་ཞ་རང་བཞུགས་སེ་ཏེ་ནེ་ད་དུས་ཚོད་ཅིག་ཚག་པ་ཅ་ལག་ནང་ད་རྒྱལ་པོ་མཁྱེན་ད་ཡུ་རྐུན་མ་ཡོངས་ཏེ་མེན། ད་ཡུ་འཇིག་རྟེན་ནི་ཐ་མ་ལེབས་ཏེ་ཨིན། ཏེ་ནེ་ད་ཉེ་ཞ་རང་ཙ་པིག་ཞིག་ད་ཏེ་ད་ཅིག་ཚག་པ་བཞུགས་ཁོ་ཅ་ལག་པོ་ལེབ་ཨིན་ཟེར་པ་སང་ན། ཏེ་ནེ་ཁོ་ཙ་པིག་ཞིག་ད་ཏེ་ད་ཅིག་ཚག་པ་ལེབ་པ་ཅིག་ན་རི་བོ་ཅ་ལག་པོ་ཚང་མ་ཁུར་ཏེ་ན་ཏེ་ཀ་ལེབ་ཁན་ཚུགས་ཇུ། ཏེ་ནེ་ཏེ་ཀ་ལེབ་པ་སང་ན། ཏེ་ནེ་རྒྱལ་པོ་ཁོ་རང་ཧེ་རན་སོང་། མི་ཚང་མ་མ་ནེ་ད་མ་ནེ་ཐད་པོ་སོང་། མི་ཚང་མ་ཐད། ཏེ་ནེ་ཏེ་མི་བ་ད་རྒྱལ་པོའི་ཏེ་ནེ་ཁྱོ་རང་ཨི་རུ་ཡོང་བ་ཨི་རུ་ཡོང་ཟེར་ཏེ་རྒྱལ་པོའི་མདུན་ལ་བོ་ཏེ་ཁྱེར་ཏེ། ཁྱོ་རང་ཨི་ཚང་མ་ཀ་དུ་བ་ཅོས་པིན་མ་ནེ། སྲོག་ཐུད་པའི་ཆུའང་ཁྱོངས་ཁྱོ་རང་། མཚོ་སྐྱིན་ནི་ནོར་བུའང་ཁྱོངས་འོད་འབར་བ། ཏེ་ནེ་དེ་རིང་འཇིག་རྟེན་ནི་ཐ་མའང་ཨི་ཚང་མ་ཁྱོ་རང་ཀ་ཟུག་ག་ཅོས་པིན་སུའི་དྲིས་ཏེ་ཅོས་པིན་ཅི་ཨིན་ཟེར་པ་སང་ན། རྒྱལ་པོ་མཁྱེན་ངས་ཁྱོ་རང་ཅི་རྫུ་འཕྲུལ་ཅིག་ཡོད་ཟེར་པ། ང་ཅང་རྫུ་འཕྲུལ་ཏེ་ཟུག་ཅང་མེད་རྒྱལ་པོ་མཁྱེན། ང་ཨི་ཚང་མ་ངའི་ཨ་བ་ཅོས་ཏེ་དྲིས་ཏེ་ཅོས་པིན་ཟེར་པ། ཝ་ཁྱོ་རང་ཨ་བ་ནམ་ཤི་སྟེ་མེད་ཟེར་ཆུ་བ་ཁྱེར་ཏེ་མེད་ཟེར་ཏེ་ན། ཏེ་ནེ་ཀ་ནེ་ཁྱོ་རང་ཨ་བ་ཅི་ཡོད་ཟེར་པ་སང་ན། ཀ་ས་རྒྱལ་པོ་མཁྱེན་ངའི་ཨ་བ་ཏེ་ཟ་ནེ་ངའི་སད་མ་ཆུ་བ་བོར་པིན། ངའི་ཨ་བ་སད་ཅི་ཡོད་པིན་ཏེ་ཟ་ནེ་ངའི་སད་མ་ཆུ་བ་བོར་པིན། ཅི་ཟེར་ན་ཨི་ཚང་མ་ངའི་ཨ་བ་དྲིས་ཏེ་ཅོས་པིན་ཟེར་པ་སང་ན། ཏེ་ནེ་རྒྱལ་པོ་ཧེ་རན་ད་སོང་སྟེ་ད་མ་ནེ་ཁྱོ་རང་ཏེ་ནེ་ངའི་དག་ས་ཚག་པ་ཙམ་ཞིག་ངའི་མི་སད། ཏེ་སད་ཁན་བོ་ཚང་མ་ལ་ད་ཁོ་མ་ནེ་ཚེར་ཀ་ཡོངས་ཏོག་མ་ནེ་ད་ང་ཨི་སད་ཁན་བོ་ཚང་མའི་ཀ་ནེ་ང་ལོ་རྒྱུས་ཐོབ་ཅོས་པིན། ད་ཨི་ཚང་མ་སད་ཏོག་ཅི་ཡ་སད་ཀྱག་ཧ་ལ་སམ་སྟེ་སེམས་འགྱོད་ཡོངས་ཏེ་ཁོའི་སྤོབས་པ་ཚང་མ་སྤོབས་པ་ཨི་ཏུ་ཐལ་ཆག་བཏང་སྟེ་ཁོ་འགྱོད་པ་ཧྲ་ཏེ་ཡོངས་ཏེ། ད་ནི་ཕར་ལ་ཏེ་ནེ་ཡང་མི་མ་ནེ་ལོ་70 80་ད་ནི་མ་ནེ་ལོ་100་ཆ་ནང་མ་ནེ་སད་མ་ཆུ་བ་བོར་སུ་ཀ་དེ་སད་དེན་ཧེ་ཏེ་རེ་བློན་པོ་གུན་ཟེར་ཅིག་ན་ཡང་སུ་ཀ་དེ་སད་དེན་མ་ནེ་ད་ནི་བ་སད་མི་ཆོག། ཏེ་ནེ་ང་ཏང་ཡང་ཨི་ཚང་མ་ཁ་སྤེ་ངན་མ་ཨི་མི་ཚང་མའི་ཀ་ནེ་ཁ་སྤེ་ཐོབ་ཅོས་པིན། ད་ང་ཏང་ཨི་ཁ་སྤེ་ཚང་མ་མ་ཐོབ་བ་ནོག། ཨི་མི་ཚང་མ་སད་དེན་སོང་བ་ད་ནི་ཕ་ལ་མ་ནེ་སད་མི་ཆུག་ཟེར་ཏེ་ཡང་རྒྱལ་པོའི་བཀའ་བཏང་སྟེ་བློན་པོ་ཚང་མ་ཏེ་ཡ་རེ་སུ་ཡང་ནི་ཟུག་ཅོ་ཨིན། ཏེ་ནེ་ཁྲིམས་ཆད་ཅོ་ཨིན་ང་ཏང་ཏེ་ཟུག་ཟེར་ཏེ། ཏེའི་སྟིང་ནེ་ཕར་ལ་ཡང་ང་ཏང་ལོ་80 90་ཆ་ཁན་མི་ཕྱི་མི་ཚང་མ་བ་ཡང་རྒྱལ་པོའི་ཏེ་ནེ་ཡང་བདེ་མོ་ཅོས་ཏེ་བོར་ཁན་ཚུགས་ཇུ། ཏེ་ནེ་ང་ཏང་ཨི་ཀ་ནེ་ཅི་ཧ་གོ་ཐོབ་མི་ཆེན་མོ་ལ་ང་ཏང་ཧ་འོ་རེས་པེག་ཅོ་ཅེས་ཅི་ཟེར་ན་མི་ཆེན་མོ་ལ་ང་ཏང་ཅི་ལ་ཞིག་ཅོ་ནང་མི་ཆེན་མོ་ཚང་མ་དྲིས་ཏེ་ཅོ་ནོག་པ་ཧ་ལ། ང་ཏང་ལ་སྐའོ་ཅོ་རེ་ཅི་ཅོ་ཏེ་ནེ་མི་ཚང་མའི་ཀ་ནེ་ང་ཏང་ཀ་ཟུག་ལབ་ཇ་བདེ་མོ་བདེ་མོ་རིག་ཐོབ་བ་མེད་ལ། འོ་ཏེ་ཙོགས་ལ་ང་ཏང་འོ་ཟུག་ཅོ་གོ་ཤེས་ཟིན་ནོག། ཏེ་ནེ་ཉེ་ཞ་ཀ་ཟུག་ཞིག་ཚོར་བདེ་མོ་ཚོར་ར་ལེ། ཀ་ས།